ມາຈາກໃດ ເອົາໄປໃສ ເຮັດຈັ່ງໃດຈັ່ງໃດນີ້ ຊິຮູ້ວ່າໝູ່ບ້ານນີ້ຈົນ. ແມ້ແຕ່ເງິນຂອງໝູ່ບ້ານເອງ ຄັນໄດ້ມາກໍເອົາມາໃຊ້ສອຍໃນໝູ່ບ້ານ ເອົາມາໃຊ້ສອຍໃຫ້ເປັນປະໂຫຍດ ທີ່ຈະເປັນປະໂຫຍດກັບຜູ້ໃດຜູ້ໃດກໍໄປ ບໍ່ໄດ້ເອົາມາໃສ່ພົກໃສ່ຫໍ່. ຄົນໃນໝູ່ບ້ານນີ້ຕັ້ງໃຈຈົນ ບໍ່ແມ່ນເວົ້າຫຼິ້ນ ອີ່ຫຼີ ຕັ້ງໃຈຊິເປັນຄົນຈົນ. ຜູ້ໃດຈົນໄດ້ຜູ້ນັ້ນເກັ່ງ ຜູ້ໃດໝົດໂຕໝົດຕົນໄດ້ຜູ້ນັ້ນເກັ່ງ. ບໍ່ແມ່ນວ່າຫຼິ້ນ ເຂົ້າໃຈອີ່ຫຼີນີ້ ຕ້ອງໝົດໂຕໝົດຕົນໄດ້ນະ. ຕັ້ງແຕ່ຜູ້ປະຕິບັດທຳ ຄືກັນກັບຈັ່ງສະມະນະນີ້ ພິກສຸສະມະນະ ໄປຈົນກະທັ່ງພຸ້ນ ນັບຖືສິນ 10 ນັ້ນ ສິກຂະມານນະ ຖືສິນ 10 ບໍ່ມີເງິນຈັກບາດນະ ມີກໍເອົາລິບໝົດ. ກ່ອນມາບວດນີ້ ມີທີ່ດິນທີ່ນາທີ່ໄຮ່ ມີຊັບສະລິງຄານ ໃຫ້ເອົາອອກໝົດ ໃຫ້ເອົາອອກ ບໍ່ແມ່ນເອົາອອກໄປຊື່ໆເດ້ ແມ້ແຕ່ມີຊື່ຢູ່ໃນໂສນດ ກໍໃຫ້ໄປເຊັນໂອນໃຫ້ໝົດ. ມາແຕ່ຕົນແຕ່ໂຕກັບຫົວໃຈ ມາບວດນີ້ ສະຫຼະອອກໃຫ້ໝົດ ທີ່ມາສູ່ຄົນນີ້ ມາບວດນີ້ ມີຜົວມີເມຍ ເຊັນຢ່າ ຢູ່ນີ້ເຮັດອີ່ຫຼີ ບໍ່ໄດ້ເຮັດຫຼິ້ນ ບໍ່ແມ່ນວ່າມາບວດຖິ້ມໆ ມາບວດຫຼິ້ນໆ. ເງິນຄຳກຳແກ້ວເອົາອອກ ສະຫຼະອອກ ທີ່ດົງທີ່ດິນ ທີ່ໄຮ່ທີ່ນາ ມີເຊັນອອກໃຫ້ໝົດ ຈະບໍ່ມີເປັນຊັບສິນຄານ ມາແຕ່ໂຕ. ເນີ້ຍ ຕັ້ງແຕ່ນີ້ ຕັ້ງແຕ່ສາມະເນນ ຕັ້ງແຕ່ສິກຂະມານນີ້ ຕັ້ງແຕ່ນີ້ ສິນ 10 ໄປ. ຜູ້ທີ່ມາເປັນຄາລະວາດກໍ ອ້າວ ຜູ້ໃດຊິເຮັດໃຫ້ໄດ້ຄືກັນກັບນັກບວດນີ້ ຖານະມີກໍຫັດເອົາອອກ. ເປັນຄວາມເຂົ້າໃຈຈັ່ງຊັ້ນຈິງໆ ເຊື່ອວ່າຄົນເຮົານີ້ນະ ຢູ່ໄດ້ໂດຍບໍ່ຕ້ອງມີຊັບສະລິງຄານນີ້ ສະບາຍ ເບົາ ເປັນສຸກ. ເຮົາກໍຂະຫຍັນໝັ່ນພຽນເຮັດງານເຮັດການໄປນະ ມັນກໍຊິເປັນປະໂຫຍດ ເປັນຄົນມີບຸນ ເປັນຄົນມີຄຸນຄ່າ. ບັນຫາສຸດທ້າຍ ແລ້ວທຳໄມໄມ່ມີພະພຸດທະຮູບ? ກໍບໍ່ໄດ້ ບໍ່ມີພະພຸດທະຮູບນີ້ ກໍບໍ່ໄດ້ໝາຍຄວາມວ່າເຮົາບໍ່ນັບຖືພະພຸດທະຮູບ ເຮົາບໍ່ໄຫວ້ພະພຸດທະຮູບ. ເຮົາໄຫວ້ ເຮົານັບຖືພະພຸດທະຮູບ ຄືສົມມຸດ ຄືໂຕແທນສົມມຸດພະພຸດທະເຈົ້າ ເຫັນກໍກາບກໍໄຫວ້ໄດ້. ແຕ່ເປັນຫຍັງບໍ່ມີພະພຸດທະຮູບ? ກໍເປັນເຈດຕະນາ ຕັ້ງໃຈວ່າບໍ່ຕ້ອງໄປຫຼົງພະພຸດທະຮູບ ກໍປະຕິບັດທຳໄດ້. ບໍ່ມີພະພຸດທະຮູບເລີຍກໍປະຕິບັດທຳໄດ້. ເຈດຕະນາປະທ້ວງສັງຄົມຄູ່ມື້ນີ້ ພະພຸດທະຮູບນີ້ມັນຫຼອກຄົນ. ເຮັດກັນມາຮຸ່ນນັ້ນຮຸ່ນນີ້ຂາຍ ໂອ້ຍ ຮຸ່ນນີ້ຂາຍ ນີ້ພະພຸດທະຮູບ ພະພຸດ ພະເຄື່ອງ ພະເຄື່ອງ ພະອັນນັ້ນອັນນີ້ ໂອ້ຍ ອັນນີ້ຂລັງ ອັນນີ້ດີ ອັນນີ້ຫ້ຽນ ຊ່ອຍອັນນັ້ນໄດ້ ຊ່ອຍອັນນີ້ໄດ້. ຄັນພະພຸດທະຮູບກໍໄດ້ ພະເຄື່ອງກໍໄດ້ ຄັນແມ່ນເປັນຄືວ່ານັ້ນນະ ໂອ້ ນີ້ພະນີ້ມະຫານິຍົມນີ້ ໃຜໄດ້ໄປລະລວຍເບິດ. ນີ້ພະນີ້ຢູ່ຍົງຄົງກະພັນ ໜຽວນະ ຍິງບໍ່ອອກ ຟັນບໍ່ເຂົ້າ. ຄັນເປັນອີ່ຫຼີລະບໍ່ຍາກດອກ ເມືອງນີ້ ບ້ານນີ້ ປະເທດໄທນີ້ບໍ່ຈົນ ບໍ່ເປັນທາດ IMF ບໍ່ຈົນ. ກະໃດລະ ອາຈານຜູ້ໃດລະເຮັດພະມະຫານິຍົມລວຍໆໄດ້ ກໍເຮັດມາແຈກຄົນນີ້ ບໍ່ມີທຶນ ເອົາທຶນຈາກລັດຖະບານມາໃຫ້ອາຈານຜູ້ນັ້ນເສກໂລດ ເຮັດໂລດ ແລ້ວແຈກຄົນຄູ່ຄົນເລີຍນະ ມະຫານິຍົມລວຍຄູ່ຄົນນະ ມັນຊິຈົນຈັ່ງໃດອະ? ລວຍໝົດນັ້ນນະ. ນີ້ຊິເປັນຊິຕາຍ ຫາກິນກໍຊິບໍ່ໄຫວ. ຕົວະກັນຂາຍ ຕົວະກັນຂາຍກັນທົ່ວທີບທົ່ວແດນ. ໂອ້ ຄັນວ່າມັນຢູ່ຍົງຄົງກະພັນ ຄົງ ຍິງບໍ່ອອກ ຟັນບໍ່ເຂົ້າ ບໍ່ຕ້ອງໄປຊື້ອາວຸດມາຈາກອາເມລິກາ. ທະຫານບໍ່ຕ້ອງໄປຝຶກຍາກເລີຍ ເຮັດພະຄົງຢູ່ຍົງຄົງກະພັນນີ້ໄປແຈກຄູ່ຄົນເລີຍ ບໍ່ຕ້ອງໃຊ້ມີດໃຊ້ປືນ ລົບມັນນີ້ ເອົານິ້ວມືນີ້ໄປຈິ້ມໜ່ວຍຕາມັນຕາຍເລີຍ ກໍມັນແທງກໍບໍ່ເຂົ້ານີ້ ມັນຍິງກໍບໍ່ອອກ ຊິໄປຢ້ານມັນຫຍັງ? ບໍ່ຕ້ອງໄປຊື້ອາວຸດ. ຄັນແມ່ນອີ່ຫຼີແລ້ວ ລັດຖະບານສົ່ງເສີມເລີຍ ອາຈານຜູ້ໃດເກັ່ງໆ ແມ່ນບໍ່? ຫຼືຄິດບໍ່ອອກ? ຄັນແມ່ນອີ່ຫຼີນັ້ນ ເອົາມາເລີຍ ແມ່ນບໍ່ລະ? ເອົາມາໂລດ ຕັ້ງເປັນສະຖາບັນເລີຍ ສະຖາບັນຢູ່ຍົງຄົງກະພັນ ສະຖາບັນມະຫານິຍົມ ລວຍໄມ່ມີຈົນ ຜະລິດເລີຍ. ຮັບຮອງປະເທດໃດກໍຕ້ອງມາຫາປະເທດໄທນີ້ໝົດລະ. ຄົນໃນຊາດໃດກໍຕ້ອງມາຫາປະເທດໄທນີ້ໝົດ. ຄັນມັນແມ່ນຄວາມຈິງ ມັນເປັນໄດ້ເດ. ນີ້ຫຼອກກັນຄ້າ ຫຼອກກັນຂາຍ ລຸ້ນນັ້ນລຸ້ນນີ້ ອີ່ຫຍັງຕ່າງໆນານາ ເຂົ້າໃຈຜິດ ໂດຍສະເພາະເຂົ້າໃຈທາງສາສະໜາ ສາສະໜາພຸດ ແມ້ແຕ່ອິດທິປາຕິຫານ ອາເທສະນາປາຕິຫານນີ້ ເຫາະເຫີນເດີນນ້ຳດຳດິນໄດ້ ມີຢູ່. ພະລັງງານແນວນີ້ກໍມີຈິງ. ພະລັງງານທີ່ໄປຮູ້ໃຈຄົນ ອາເທສະນາປາຕິຫານນີ້ ຮູ້ໃຈຄົນ ກໍມີຈິງ. ແຕ່ວ່າພະພຸດທະເຈົ້າບອກ ອັນນີ້ບໍ່ແມ່ນພຸດ. ເພິ່ນບອກເລີຍ ເພິ່ນຊັງ ເພິ່ນຂີ້ດຽດ ເພິ່ນບອກເລີຍ ຫະລິຍາມິ ອັດຕະຍາມິ ຈິກຸດສາມິ ພາສາບາລີວ່າຊັ້ນ. ເພິ່ນຂີ້ດຽດ ເພິ່ນຊັງ ເພິ່ນບໍ່ເອົາ ບໍ່ຢາກໄດ້ ບອກຊັ້ນເລີຍ. ເພິ່ນອະທິບາຍໃຫ້ເກວັດຕະ ເກວັດຕະມານົບຟັງ ໃນເກວັດຕະສູດ ພະໄຕປິດົກເຫຼັ້ມ 9. ຂອງໝູ່ນີ້ນະ ຕ້ອງສຶກສາອີ່ຫຼີ ແລ້ວມັນຊິເຫັນ. ອາດຕະມາເຫັນວ່າມັນຟັ່ນເຟືອ ມັນເສຍຫາຍ ມາຫຼົງພະພຸດທະຮູບກັນ ກໍເລີຍບໍ່ສົ່ງເສີມໃຫ້ມາຫຼົງພະພຸດທະຮູບ ມາເຫ່ອພະພຸດທະຮູບກັນ. ແຕ່ວ່າບໍ່ແມ່ນໝາຍຄວາມວ່າພວກເຮົານີ້ລົບຫຼູ່ພະພຸດທະຮູບ. ພະພຸດທະເຈົ້ານັ້ນກໍຄືຊິເຊື່ອແລ້ວເນາະວ່າບໍ່ໄດ້ລົບຫຼູ່. ແມ້ແຕ່ພະພຸດທະຮູບເຮົາກໍບໍ່ໄດ້ລົບຫຼູ່ ກໍກາບກໍໄຫວ້. ພະພຸດທະຮູບຢູ່ໃສກໍໄຫວ້ໄດ້. ຊິວ່າບໍ່ມີກໍມີ ອົງນ້ອຍໆເລັກໆ ແຕ່ບໍ່ແມ່ນເອົາມາປະເຈີດປະເຈີ ເອົາມາອ້າງມາອວດອີ່ຫຍັງ ບໍ່ໄດ້ມີໃຊ້ໃຫ້ຈັ່ງຊັ້ນເທົ່ານັ້ນລະນະ. ເຄົາລົບພະພຸດທະຮູບນະ ເຄົາລົບ ບໍ່ແມ່ນບໍ່ເຄົາລົບ. ບໍ່ມີກໍຂໍວ່າມັນເສຍເສດຖະກິດ ເອົາເວລາໄປນີ້ປັ້ນມາ ອົງເທົ່ານີ້ມາຂາຍ 1000 10000 ລາງເທື່ອຂາຍເປັນລ້ານພຸ້ນ ອົງເທົ່ານີ້ ຄ່າກຳໄລເກີນຄວນ. ມັນຜິດ ໂດຍສະເພາະເຂົ້າໃຈເປັນເທວະນິຍົມ ເປັນຂອງສັກສິດ ເປັນຂອງບັນດົນບັນດານ ແບບສາສະໜາອື່ນ ເປັນເຄື່ອງລາງຂອງຂັງ ບັນດົນບັນດານເໝີ ຄືກັນກັບສາສະໜາ ສາສະໜາໃດບຸນີ້? ສາສະໜາຜີ ສາສະໜາຮິນດູ ເຂົາກໍບໍ່ແມ່ນຈັ່ງຊີ້ ແຕ່ເຂົາກໍເຄົາລົບກາບໄຫວ້ຊື່ໆ ເຂົາກໍບໍ່ໄດ້ຂລັງໆແບບນີ້. ຈັກໄປເອົາອັນໃດມາປະສົມປະເສ ເສຍໝົດ ຄົນເຂົ້າໃຈຜິດໝົດ ຍ້ອນພະພຸດທະຮູບນີ້ລະ ແລ້ວກໍຫຼອກກັນ. ເມື່ອເປັນພະເປັນເຈົ້າກໍມາປັ້ນ ມາອັດ ມາເຮັດຂາຍກັນ ຫາເງິນຫາຄຳ ຫາເງິນໃສ່ໂຕ ຂາຍພະເຄື່ອງໃນວັດໃນວາ ຂາຍກັນ ແລ້ວກໍໄດ້ເງິນໄດ້ຄຳມາກໍໃຫຍ່ໂຕ ມາສ້າງມາກໍ່ ມາບໍລິຈາກເອົາກຽດເອົາຍົດໃສ່ຕົວເອງ. ໄດ້ເງິນມາຫຼາຍກໍມາບໍລິຈາກໂກ້ຕິລະ ເປັນພະກໍເຮັດ ເປັນຄາລະວາດກໍເຮັດ ມັນບໍ່ຖືກນະ ມັນຜິດຫຼັກສາສະໜາ. ອ້າວ ແລ້ວຈົບອັນນັ້ນ. ຕໍ່ມາ ທີ່ນີ້ມີຄວາມລັກຫຼືໄມ່? ແມ່ ຄຳຖາມນີ້ສຳຄັນ. ໂອ້ໂຫ ທີ່ນີ້ມີຄວາມລັກຫຼືໄມ່? ໂອ້ຍ ທີ່ນີ້ມີຄວາມລັກ ຄວາມລັກອັນບໍ່ເປັນພິດຊ້ຳ. ຄວາມລັກນີ້ນະ ອາດຕະມາຂຽນໜັງສືໄວ້ເຫຼັ້ມໜຶ່ງ ບໍ່ແມ່ນຂຽນດອກ ເທດ ເທດຕັ້ງແຕ່ປູ້ນ ພ.ສ. ເທົ່າໃດບໍ່ຈື່ບໍ່ໄດ້ ພ.ສ. 17 ຫຼື 16 15 ຈື່ບໍ່ໄດ້ ເທດໄວ້ ແລ້ວກໍເລີຍເຂົາກໍມາລຽບລຽງເປັນເຫຼັ້ມ ຄວາມລັກ 10 ມິຕິ ເປັນໜັງສືເຫຼັ້ມໜຶ່ງ. ຄວາມລັກນີ້ມີລະດັບ ຄວາມລັກເລື່ອງຜູ້ຍິງຜູ້ຊາຍ ຄວາມລັກເລື່ອງເພດນີ້ ເປັນຄວາມລັກເສຍຫາຍ ເປັນຄວາມລັກທີ່ເປັນທຸກ ເປັນຄວາມລັກທີ່ລົດໄດ້ເລີຍ. ຜູ້ໃດຖືສິນແປດ ບໍ່ຕ້ອງໄປມີຄວາມຮັກແບບນີ້. ອ່ານກິເລດ ກິເລດຄວາມຮັກແບບນີ້ມັນຕ່າງກັນ. ຄົນເຮົານີ້ຮັກພີ່ຮັກ